ນັ່ງເຂົ້າລວດບອນໄຊຫຼິ້ນພີ່ນ້ອງ ອາກາດຮ້ອນໆ ເຂົ້າລວດຕົງຈຸດນີ້ ຕົງນີ້ ເຫັນເຂົາເຮັດຢູ່ ເປັນຊົງເບິ່ງຢູ່ໃນເທບນິຍາຍເຂົາເຮັດອອກມາ ກໍເລີຍເອົາຕົ້ນສັງນີ້ມາເຮັດລອງເບິ່ງ ຊົງຢູ່ໃນສາລະຄະດີ ທີ່ມັນມີສັດຫຼາຍໆນັ້ນ ເຫັນຕົ້ນໄມ້ຢູ່ທາງໃດລະ ເບິ່ງສາລະຄະດີລະເຮັດ ຈັດຊົງໃຫ້ມັນຄືເຂົາລອງເບິ່ງກັນນາ ເລີຍມາເຂົ້າລວດນີ້ ກໍລ້ຽງໄວ້ດົນແລ້ວລະ ມັນຈັ່ງປົ່ງອອກມານີ້ ແບບນີ້ຄືຕົວຢ່າງທີ່ເບິ່ງຢູ່ໃນສາລະຄະດີຕ່າງປະເທດທີ່ເຂົາເຮັດອອກມາ. ສວຍງາມບໍ່ພີ່ນ້ອງ ລອງເບິ່ງກໍແລ້ວກັນ.